ອະລຸນສະຫວັດຍາມເຊົ້າຈ້າພີ່ນ້ອງ ສະບາຍດີເບິດທຸກຄົນເດີ ສະບາຍດີເຊົ້າວັນເສົາຈ້າ ກັບອາກາດອຸ່ນຂຶ້ນແດ່ເລັກນ້ອຍພີ່ນ້ອງ ບໍ່ໜາວເຢັນທໍລະມານປານໃດ ຍາມມື້ເຊົ້າໆ ມື້ນີ້ອຸ່ນແດ່ ມື້ນີ້ບໍ່ໜາວປານໃດ ເນາະ ກໍດີຂຶ້ນແດ່ຈັກໜ້ອຍ ສອງເຖົ້າກໍຊິພາພີ່ພານ້ອງເຂົ້າຕະຫຼາດນັດອີກຄືເກົ່າຄືເດີມຈ້າ ວັນເສົາ ໝ່ອງເກົ່າໝ່ອງເດີມຈ້າພີ່ນ້ອງ ໄປ ຕາມໄປເບິ່ງ ໄປຊົມນຳກັນຈ້າ ເດີນຕະຫຼາດນັດ ຊົມພືດຜັກຊາວສວນເພິ່ນມາຂາຍນຳກັນຈ້າພີ່ນ້ອງ ໄປຈ້າ. ມາຮອດຕະຫຼາດແລ້ວພີ່ນ້ອງ ພໍ່ບົວເລືອກສານແລ້ວບັດນີ້ ແມ່ນເຂົາເຈົ້າຢູ່ຕຽງເຮົາ ມັນບໍ່ພໍດີຕຽງ ນີ້ຫຍັງ ຕຽງສ່ຳນີ້ກໍໄດ້ ເບິ່ງສາດແຫຼະ ເບິ່ງສາດໄວ້ໃຫ້ໝູ່ນັ່ງມື້ບຸນບ້ານກ່ອນ ເບິ່ງ ເດ້ ຕົວນັ້ນພຸ້ນເດ້ ເອົາເປັນກໍ ໂອ້ຍ ເປັນກໍບໍ່ໄດ້ ໄກ່ຂ້ອຍກິນໝົດເລີຍ ລຸບ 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 ໄກ່ກິນຊິໝົດແລ້ວດຽວນີ້ນະ ແມ່ນ ມັນກິນອີ່ຫຼີໃດ ຈອກນັ້ນເທົ່າໃດ ແກ້ວນັ້ນ ໂລໜຶ່ງ 150 ບາດ ກິນເບຍແຊບໄດ໋ ຍົກປ່ອງໂລດ ບໍ່ຕ້ອງໃສ່ຈອກ ກິນເບຍແຊບໄດ໋ ພີ່ນ້ອງ ເປົາ ຈະໄປງາມໆ ໄປ ມາຫາຊື້ຜັກ ໄປ ມາຫາຊື້ຜັກ ນີ້ເຂົ້າເຈົ້ານີ້ ໂອ້ ຂະໜູນຫຼາຍແທ້ ມາເດີ ມາເດີ ມັນຄືຄ່ອຍລອງແລງລອງແລງຢູ່ຂອງເຈົ້າ ຄອມ ຮະ ຄໍນີ້ຄືຄ່ອຍລອງແລງລອງແລງ ສີສວຍໆ ເອົາໄໝຈ້າ ເອົາກ່າ ຢູ່ຄັນຕິ ໂອ້ຍ ໜາວເດ້ທຸກຄົນເດີ ອັນຈັກໂລຊີ້ນເສດນີ້ ຍັງຢູ່ໃດ ຍັງຊ່ອຍເຮົາຊະ ຈັກແລ້ວ ປານິນ ມາຈັ່ງຊິເອົາປານິນ ມາກ່ອນ ເອົາຜັດໄກ່ເພິ່ນນະ 30 ບາດ ໂອ້ຍ ຜັກງາມແທ້ ໂອ້ ຜັກພີ່ນ້ອງ ງາມເດ ຫວາຍ ມັດເທົ່າໃດ ມັດລະ 50 ບາດພີ່ນ້ອງ. ພາເດີນຕະຫຼາດພີ່ນ້ອງ ຂອບຄຸນ ຮະ ໄປ ເລາະເບິ່ງກ່ອນ. ຢຸດ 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 ມາຢຸດ. ໂອ້ ປາຕະພຽນຄືໃຫຍ່ແທ້ ຜັກກາດມັນ 5 ບາດເນາະ ມັນຫຼາຍປີກໍໃຫຍ່ ປາຕະພຽນໃຫຍ່ຄັກແທ້ ຍັງເລີຍ ມາກ່ອນ ມາກ່ອນ 5 ບາດ 5 ບາດ ແປກ ນີ້ ແລ້ວໄປ 10 ບາດ 10 ບາດ ເອົາມາໄວ້ທີ່ນະ ໂອ້ຍ ອີຫຍັງອັນນັ້ນ ມັນແກ້ວ ມັນແກ້ວ ມັນຂອງ ຫົວໃຫຍ່ເນາະ ຫົວໃຫຍ່ ຫົວໂລງແທ້ເນາະ ໂດຍ ຄົນສວຍໃຈດຳ ປາມາ ມັນລາບແລ້ວບໍ່ ເນາະ ກໍລາບປາເລີຍເນາະ ໂອ້ຍ ກໍຜິດກັນແລ້ວ ສອງຜົວເມຍກໍຜິດກັນ ຍ້ອນລາບແລ້ວນະ ຜິດ ສົມເທົ່າໃດ 20 ບາດ ເອົາເມືອໃຫ້ອັນເພິ່ນກັດອັນນັ້ນກ່ອນ ກິນກັບກະປິບໍ່ ແມ່ນ ກັດກະປິ ນັ້ນແຫຼະ ອັນຕະຫຼາດ ຂະແໜງບໍ່ນີ້ ຂະແໜງຜັດແຊບເດ້ເນາະ ແໜງນະ 10 ບາດ ໂອ້ຍ ກິນໄປແຕ່ກິນແໜງບາດ ມັນເຂົ້າໄປຜັດ ແຊບເດ້ ແຊບ ແຕ່ເກົ່າຂອງນາຍທີເນາະ. ເອົາແລ້ວຫອຍຂົວນີ້ ເອົາແລ້ວຫອຍຂົວ ແລ້ວຫອຍຂົວ 10 ບາດ. ຖົງເທົ່າໃດແມ່ຂີ້ຊ້ອນ? ຖົງ 20 ບາດນີ້ແມ່ຂີ້ຊ້ອນ. ສາມຖົງ 50 ບາດ. ແມງຊ້ອນ ແມງຊ້ອນພີ່ນ້ອງ ແມງຊ້ອນ ທີ່ລຸງພອນຕໍ່ໃນສວນພີ່ນ້ອງ ອັນນີ້ເດ້. ເອົາບໍ່ຫອຍນີ້ ນີ້ເອົາ ເອົາ 10 ບາດບໍ່? ມາ ເອົາມາໄວ້ຕຳ ເອົາມາຫຸ່ງ ເອົານະ ນີ້ເປັນຕຳຢູ່ນະ. ໂດຍ ໂດຍ ໄປຫາຢູ່ມັນຄຶ້ມໝໍ້ຄ່ຳ ບໍ່ເປັນໄດ້ໝາກຫຸ່ງມື້ນີ້. ເຮືອນໃຜເຮີ້ຍ? ເຮືອນແຖວ FC ນັ້ນແຫຼະ. ບໍ່ ບໍ່ເລີຍ ເນາະພີ່ນ້ອງ. ບຸນເຂົາເຈົ້າ ເຂົາເຈົ້າກໍແຈກຕົວະ. ແຈກຢາຍໄປເລີຍບໍ່? ໂອ້ ແນວຂາຍຫຼາຍເດ້ພີ່ນ້ອງ ນຳຜັກບົວເຂົາເຈົ້ານັ້ນເປັນ ເຢັນນ້ອຍເປັນແດງໆ. ຖົງເທົ່າໃດ? ໂອ້ ຖົງລະ 20 ບາດເນາະ. ພໍກິນຂອງເພິ່ນຢູ່ ອ້ອມແຕ່ຜັກ ຍັງເປັນດອງໆຢູ່ເນາະ. ຜັກບົວເພິ່ນອອກເລີຍເດີ ເປັນລະ ຜັກບົວລຸງພອນຍັງບໍ່ທັນເປັນ. ໝາກອຶ ຕາມລາຄາເດ້ນີ້. ຕາມຕະຫຼາດເລີຍບໍ່? ປາ ໂອ້ຍ ປາຍ້ອນ ປາຍ້ອນ ເອົາມາແກງບໍ່? ແຊບບໍ່? ຕົ້ມກໍໄດ້. ຮະ? ຕົ້ມລະ 100. ຂາຍແດ່ເດີ ອຸ້ຍ ໄຂ່ພ້ອມ. ເຈົ້າຂາຍແນວໃດ? ປາ ຖົງລະ 100. ເອົາບໍ່ເຖົ້າ? ເອົາ ເອົາ. ແຊບບໍ່? ເປັນອາຫານກິນບໍ່? ເອົາຕົວໃດ? ເອົາຫຼືບໍ່ເອົາ? ແຕ່ ຂ້ອຍຖາມເຈົ້າ ເຈົ້າຄືໄດ້ຫຼາຍແທ້ຂຽດບໍ່? ເຈົ້າເຍື່ອງນີ້ເນາະ. ຈັ່ງວ່າຢູ່ດຽວນີ້ ຄືລັງເລແທ້ຫວາ. ເອົາໄວ້ໃສ່ອ້ອມໃສ່ແກງ ກິນກັບນ້ຳຜັກຫວານ ລວກກິນກະແຊບເດ້ນີ້ເນາະ. ຜັກກາດ ຜັກກາດຫຶ່ນບໍ່? ຫຶ່ນ ຫຶ່ນ ຫຶ່ນ. ເອົາຜັກກາດຫຶ່ນ. ເອົາ ຊື້ໃຫ້ເບິດ ໂອ້ ນີ້ເບິດເງິນແລ້ວກັບ ເບິດເງິນແລ້ວ. ເລືອກເອົາ ສາມມັດຊາວ ລາວຂາຍສາມມັດ ເຮົາຈະເອົາ ຜັກຫຼາຍພີ່ນ້ອງ ຜັກສະເດົາເຈົ້າເຊົາຢາກກິນແລ້ວບໍ່? ຍາມນີ້ຍາມຂຽດພີ່ນ້ອງ ຍາມຂຽດ ໃຜກໍໄດ້ຂຽດ ຂຽດ ຕາມລະດູເພິ່ນເດ້ພີ່ນ້ອງເອີຍ. ລະດູຂຽດ ມີແຕ່ຂຽດເນາະ ຂຽດ ຫອຍຂົວ. ຂາຍແນວເລີຫອຍ ຂ້ອຍເອົາມາປ່ອຍ ມັນຄືເຂົ້າກັບເບິດບໍ? ມັນໜາວ ມັນກໍເຂົ້າກັບ. ສຸດແລ້ວພີ່ນ້ອງ. ຕົກ ບໍ່ແມ່ນແນວກິນເດີພີ່ນ້ອງ ອັນນີ້ນະ ດຽວຊິໃຫ້ເບິ່ງ ຂໍອະນຸຍາດເດີແມ່ຄ້າ. ໄປເຄີຍເຫັນບໍ່? ແນວອ້ອຍໄຟພີ່ນ້ອງ ບໍ່ແມ່ນແນວກິນເດີ. ແຕ່ພໍ່ແຕ່ແມ່ເພິ່ນໃຊ້ອັນນີ້ແລ້ວອ້ອຍໄຟພີ່ນ້ອງ. ຕົກບໍ່? ຂີ້ຕົກ ນີ້ ແນວດັງໄຟ. ມາສຸດແລ້ວ ສຸດແລ້ວ ໄປແລ້ວກັບ ໄປແລ້ວ ເຊົາແລ້ວ ສຸດແລ້ວພີ່ນ້ອງ ສຸດແລ້ວ. ບໍ່ມີອັນສຽບໝົດເປັນໄງ ງ່າຍຢູ່ບໍ່? ໂອດມັນ ຝົນມັນບໍ່ໃຫຍ່ປານໃດ. ຂາຍແນວໃດກະລະ? ໂອ້ ຫົວລະ 20. ໜັກບໍ່? ໜັກ. ເອົາໂລດນະ ຫົວນັ້ນແຫຼະ. ເອົາຫົວໜຶ່ງເນາະ. ຄືເປັນປ່ອງ ຂ້າງໃນມັນຊິບໍ່ອັນນັ້ນບໍ່? ບໍ່ເປັນແມ່ນບໍ່? ທຳມະຊາດ. ເອົາກະລຳມາໄວ້ກ່ອນພີ່ນ້ອງ. ຄົນຫຼາຍຢູ່ເດ້ມື້ນີ້ເນາະ. ເບິດແລ້ວ ເບິດແລ້ວ ເບິດໄປເຊົາແລ້ວ. ຜັກກະເດົາກະເຊົາຢາກເລີຍ. ຜັກກະເດົາກະເຊົາຢາກ. ຫ້ອຍກິນດຸກິນດັນແລ້ວກະເຊົາຄືກັນແລ້ວເນາະ. ນຳກະ 20 ບາດກະໄດ້ ໂອ້ ເຜືອກກະໄດ້ເດີ ເຜືອກກະໄດ້ເດີ ມັນກະມີ. ມັນກະມີ ແນວກິນຫຼາຍ ມັນມີຂອງບ້ານໆເຮົາເນາະ ເຕັມທີ່. ອ່າງນັ້ນກະມີ ມີທັງ ຫຼານຄັນມາ ກູມັນຊິໃຫ້ອຸ້ມ. ມາຢືມກ່ອນນະ ເງິນໜ້ອຍນະ. ຂຽດນ້ອຍ ຂຽດນ້ອຍຫຼາຍ. ບໍ່ໃຫ້ອຸ້ມຈັກດີ້. ດຳ ເຂົ້າດຳ ດຳ ເຂົ້າດຳ. ເຈົ້າເບິ່ງນາງຊົງກະໜັກ ກະກະເທີນໄປ ມີປາ ດຳ ຜັກໂບ້ນີ້ມາ ກຳເທົ່າເລີ 10 ບາດນະ ໃຫ້ແມ່ຊື້ລູກຊີ້ນ. ເອົາວ່າເບິດໃຫ້ 20 ບາດ. ເອົາເບິດໃຫ້ 20 ບາດ. ມາ 5 ບາດໃຫ້ໄດ້ຊື້ລູກຊີ້ນ. ມັນບໍ່ມີຕິນີ້ ມີ 20 ບາດນີ້. ເອົາມາຊິຊ່ອຍ ຄັນບັດຍາມຊິຊ່ອຍແລ້ວເພິ່ນກະຫຼຸດຍາກ ຍາກໃດ໋. ບໍ່ໄດ້ຍາກໄງ ມາ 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 ຂອບໃຈ. ໂອ້ຍ ສະອອນປາຕະພຽນໃຫຍ່ເພິ່ນນີ້ນະ ຂອງລຸງພອນຊິສ່ຳນີ້ຢູ່ບໍ່ພີ່ນ້ອງ? ສີ່ໂຕສ່ຳນີ້ພີ່ນ້ອງ. ຫາກະປ່ອຍເນາະ ກະບໍ່ທັນໄດ້ໃຫຍ່ ຂອງເຂົາເຈົ້າກະນ້ຳມັນເລິກ ນ້ຳມັນນັ້ນ ຫາກິນສະດວກ ກະໃຫຍ່ໄວ ປາຄັບພີ່ນ້ອງ. ໂອ້ຍ ມື້ນີ້ນອກໃຈເອື້ອຍ ເອື້ອຍ. ເຈົ້າໜ້າຈັ່ງວ່າກັນ ເປັນໄປບໍ່ໄດ້ກະເອົາ ບໍ່ເອົາ ແຕ່ຈະລັກມັນ. ເອີ ລັກກະລັກ ແຕ່ໝູນ້ອຍຍົກເວັ້ນເດີຫົວໜ້າເດີ ເພິ່ນຊິຢັນຂ້ອຍ. ເດີມາຊື້ເດີລະວະ. ມີເລື່ອງຂາຍໃຫ້. ບໍ່ມີເລື່ອງຂາຍໃຫ້ ລາວບອກກ່ອນເລີຍ. ຕີນໄກ່ຂວບ ມື້ບຸນບ້ານກ່ອນຊິຊື້ຊ່ອຍ. ເອົາ ມື້ນີ້ເປັນຫຍັງຄືບໍ່ໄວ້? ຍັງຫຼາຍມື້ຢູ່. ຮ້ານຂາຍເສື້ອຜ້າພີ່ນ້ອງ. ເສື້ອຖົງທານມາໃຫ້ມັນບິກໃສ່ບໍ່? ມັນເປັນຫົວຍືດບໍ່ເຈົ້າ? ແຕ່ລະການຊາຍມັນຫຼຸດອີ່ຫຍັງ. ໂອ້ ລາຍມ້າເດ້ ມ້າລາຍເດ້. ພໍ່ຄ້າກະມ່ວນແຫຼະ ຄັນຟັງເພງເນາະ. ລູກເຂົາມານຳ. ອັນນີ້ກຸ້ງ. ຢາກບໍ່? ບໍ່ແລ້ວ. ບໍ່ຢາກແລ້ວ. ກິນດຸແຫຼະເນາະ. ດົນໆກ່ອນພີ່ນ້ອງ ກິນເທື່ອໜຶ່ງ. ສອງຝັ່ງທາງນີ້ ຜັກຫອມປ້ອມ ເຈົ້າບໍ່ຢາກໄດ້ບໍ່? ປູກບັກໃຫຍ່. ຂອງເຮົາມັນເລີ່ມໃຊ້ໄດ້. ຈ້າ ຂອງເຮົາເລີ່ມໃຊ້ໄດ້ ກໍປະຢັດໄປນຳເນາະພີ່ນ້ອງເນາະ. ນັ້ນແຫຼະ ເຮົາກໍເລີ່ມຈອດ. ເອົາຫຍັງອີກບັດນີ້? ໄປເອົາປານິນແລ້ວມາໄວ້ຜັດກະເພົາໃຫ້ນ້ອງບິກ. ໄປ. ເດ້ ຈະມາຊື້ເອົາມາກັນ. ອຸ້ຍ ຈະເອົາປານິນນີ້ມາໄວ້ຜັດ. ມາຈ້າ ປານິນຫຼາຍບໍ່ຄະ? ດຳເອີຍ ດຳ ລົງມາແມ່. ຂາຍປາໃຫ້ຜົວແດ່. ປາໄດ້ ປານິນນີ້ ຕົວ. ປາ ໂຕນີ້ມັນບໍ່ອັນນັ້ນພຸ້ນບໍ່ ອ້າຍລະ? ໂລປາຍໆ ໜ້ອຍໜຶ່ງ. ມາ ໂຕໃຫຍ່ ໂຕໃຫຍ່ນະລູກ. ນີ້ບໍ່? ໄວ້ເພື່ອຜັດເນາະພີ່ນ້ອງ. ທອດກອບແລ້ວກໍຜັດ. ເກືອບ 2 ໂລ. ເກືອບ 2 ໂລ. ຈັກບາດ ເນາະ? ເອົານຳລວດແມ່ກໍເອົາ. ພໍເນາະ. ເອົາໄວ້ທີ່ເກົ່າ. ລົງຫັ້ນແຫຼະກ່ອນ. ເກົ່າ ໄປຕະຫຼາດຄືເກົ່າ. ມີບຸນມື້ໃດ ຄືເກົ່າ. ບຸນນາຫົວຄຳ. ບຸນນາຫົວຄຳແຫຼະ. ມື້ບຸນບ້ານໄປກິນເຂົ້າປຸ້ນໄດ້ ເລີກຕະຫຼາດເລີຍ ວັນເສົານະ. ວັນນີ້ເທົ່າໃດລະ? 17 ແລ້ວເດ້ ໄລ່ໄປແລ້ວວັນທີ 24. ມີງານບໍ່? ຈັກເດ້ ຈັກ ຍັງທັນໄດ້ຮູ້ຢູ່. ໄປໄວ້ກິນເຂົ້າປຸ້ນເດີ. ເຂົາຊິມາ ຕາຍບໍ່? ດຽວກັນ. ໄປ ກັບພີ່ນ້ອງ. ກັບແລ້ວເນາະ. ອຳລາພາຈາກກັນແລ້ວຈ້າ. ຢູ່ກາງຕະຫຼາດນີ້ແຫຼະ. ເກັບພາບບັນຍາກາດເດີນຊື້ຜັກຊື້ຫຍ້າຕະຫຼາດ ຮ້ານດຳເຈົ້າໄວ້ຊ່ຳນີ້ລະຈ້າພີ່ນ້ອງ. ພົບກັນຄລິບໜ້າຈ້າ. ຝາກກົດໄລ ກົດແຊ ກົດຕິດຕາມໃຫ້ເດີພີ່ນ້ອງ. ຜູ້ໃດບໍ່ທັນໄດ້ເຂົ້າມາເບິ່ງກໍເຂົ້າມາເບິ່ງແມ່ນ້ອງບອຍ ກໍມາເປັນກຳລັງໃຈໃຫ້. ຢ່າລືມເບິ່ງໂຄສະນາແດ່ເດີນະພີ່ນ້ອງ. ໄປແລ້ວ ສະບາຍດີ.